ሰኒ ወላም ወሰኒ ማስያም ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም 5 ጁን ሰነት 2022 ዱሉይ ለሀለ አክባር ከሰልፍ ክመ ልሙድ አርእስ አክባር። እብ መናሰበት እድንያይት አመል ድዋር ዲብ ኩለ ወጠን ፊራሮ ነዳፈት ገብአት። ዲብ መዲነት ከረን ብነ መድረሰት ዳር ሰላም እግል አርሐቦት እመነት አሳስ ትከሬት። እት አቅሊም ምግብ ዕጨይ ለሸትለየ መአሰሳት ወመሓብር መስኡልየት መራዐየቱ እግል ልንሰእ ሊከት ቀደመት። መንዕ ድወል ምውዳቅ ጸሓይ ዲብ እተይ ብትሮል ሩስያ እደ ክምሰል ኢወደ ሸርሐ። ዲብ ባንግላድሽ ዲብ መክዘን እበ ለዔት እሳት 32 ነፈር ሞተው። ዲብ ሜክሲኮ ስካን እት ምልክየቶም ለጸንሐ አስለሐት ሰልሞ ህለው። ምን አርእስ አክባር ዲብ ተፋሲሉ። እብ መናሰበት 5 ጁን እድንያይት አምዕል ድዋር ዐለምና ሐተ ሰበታ ንትሓፈዝ እታ እት ሐንቴለ ትብል ስቅራት ዲብ ኩለ ወጠን ረሓብ ፊራሮ ነዳፈት ገብአት። ምስል መሽረዕ አደሀሎ እብ መትዓዋን ዮም ዲብ አቅሊም ምግብ ለገአት ፊራሮ እበ ከስስ ዲብ እዳረትለ አቅሊም ሙዲር ዓም ፈርዕ ከደማት እጅትማዕየት ኮሎኔል ገብረሐንስ ወልደገርጊስ እተ ለሀበየ ሐብሬ፣ ኩለን ምዴርያት አቅሊም ምግብ ምን ቀደም ሳምን እንደ አንበተያ መዳሊተን እስፉያት ሰበት ጸንሐያ፣ ለእብ ማሽነሪ ላተለ በርናምጅ ስርጉል ክምሰል ዐለ ሸርሐ። ዲብ ፈርዕ ውዛረት አርድ፣ ማይ ወአድዋር አቅሊም ምግብ መስኡል ቅስም እዳረት ወታያን ድዋር አሰይድ ሙሉብርሃን ገብረሐንስ እብ ጀህቱ፣ እብ መናሰበት እድንያይት አምዕል ድዋር ምን ዮም 31 ማዮ ለአስተብደ ለትፈናተ ወራታት እብ ደረጀት ወጠን ገብእ ክምሰል አስመነ ሐቆለ ሸርሐ፣ ፊራሮለ ነዳፈት አተላላይ ናዩ ክምሰልተ ወድሐ። ዐቂብ ነዳፈት ድዋር መስኡልየት ክል መዋጥን ክምሰልቱ ለሐበረ አሰይድ ሙሉብርሃን፣ መጅተማዕ ድዋሩ እብ ትሉሉይ ዲብ ለአነድፍ ወጠኑ እብ ነዳፈት እግል ልጽበጥ ፋና። እለ ለትመስል ፊራሮ ነዳፈት ዲብ ዮም 4 ጁን ዲብ መዲነት ዐሰብ፣ ዲብ ዮም 2 ጁን ህዬ ዲብ መዲነት ባጽዕ ክምሰል ገብአት ወካይል ኤሪና ምን ክል አካን ሐበረው። ዲብ እዳረት መዲነት ዐሰብ መስኡል ከደማት እጅትማዕየት አሰይድ ተስፋይ ገብረስላሴ እግል ኤሪና እተ ለሀበየ ሐብሬ፣ ለእብ ወቅል መሻረከት ሸዐብ ወሸቃለ መአሰሳት ለገብአት ኬዋ፣ እግለ እብ ብሎካት ዲብ ክል ሳምን እብ ገበይ ንዝምት ገብእ ለጸንሐ ወራታት ነዳፈት ድዋር ለአሰደ ክምሰልቱ ሸርሐ። ለዲብ መዲነት ባጽዕ ለአትነዘመ አሽቃል ኬዋ፣ ዲብ ድዋራት ጥዋሎት፣ ጅዋ ባጽዕ፣ ዕዳጋ፣ ክትምያ፣ ገራር፣ ካምቦ ማርታ፣ ሕጥምሎ፣ እምክሉ ወግንራሪብ በሐር ለአሸምለ ክምሰል ዐለ እሙር ሀላ። በርናምጅ እድንያይት አምዕል ድዋር ሰነት 2022 ፈዛዐት ወአምር ለወቅል ጅግረ መዕሉማት ዓም ዲብ ፍንገ ሸባብ ወሸቃላ ለአትከስሶም ጀሃት ሕኩመት ወመሽተርከት ጀሃት መነዘመት መጅልስ ቅራን ለሻረከው ዲቡ መሐበር ጎማት ክምሰልሁመ ወራታት ነዳፈት ለከምክም ዐላ። 5 ጁን እድንያይት አምዕል ድዋር ዲብ ዐድና እግል 25ይት ኢነታ፣ እብ ደረጀት ዐለም ህዬ እግል 50 ሰነታ ትትዘከር ህሌት። ሓክም አቅሊም ዐንሰበ ሰፊር ዐብደለ ሙሰ፣ ብናእ መአንብታይት፣ ምግባይት ወካልአይት ደረጀት መድረሰት ዳር ሰላም እግል አርሐቦት ወለጸንሐ ዲበ ናይ ብንየት ተሕትየት መሓግዝ እግል አታማም ለፈግረ ስታት እግል አትበጋስ ዲብ ዮም 3 ጁን እበነት አሳስ ከረ። ዲበ እብ መሻረከት መጅተማዕ ላልትበነ ክልኦት ዶር ለቡ መብነ፣ ሰማን ፈስል ምስል በረንዳቱ ለከምክም ገብእ ዲብ ሀላ፣ ክም ተመ እግል መካትብ ተዕሊም፣ መዕመል ወመክተበት ከደማት እግል ለህብ ክምሰልቱ ተአመረ። ሙዲርለ መድረሰት እስታዝ መሐሙድ ዑስማን እተ ለአስመዐያ ከሊመት፣ ለበርናምጅ እግል ልትሰርገል መጅተማዕ ለነስአያ ምስዳር ክምሰልሁመ፣ እዳረት መዲነት ከረን ወፈሬዕ ውዛረት ተዕሊም ለአርአወ መሻረከት ሐመዳ። መስኡል ፈሬዕ ውዛረት ተዕሊም አቅሊም ዐንሰበ አሰይድ ክፍላይ ዐንደሚካኤል እብ ጀሀቱ፣ ዲብ ተዕሊም ለትገብእ ፊራሮ እግል ሐቴ ጀሀት ሌጠ ለትከስስ እንዴ ኢትገብእ፣ ናይ ሕበር መሻረከት ወጅህድ ለአጠልብ ክምሰልተ ሐቆለ ሸርሐ፣ ብንየት ተሕትየት፣ ሜዳን ርያደት ወብዕድ እግል አታማም፣ ክሎም ስካን ወመአሰሳት ዶሮም እግል ልቀዱም አትፋቀደ። ዲብ ደንጎበ ሰፊር ዐብደለ ሙሰ፣ ብናእ መዳርስ ሕስር ውቁል ሰበት ለአትሐዝዩ፣ ሰብ ምህነት ምስል መጅተማዕ ወለከስሰን ጀሃት እብ መትዓዋን መታብዐት ሰኔት እግል ሊደው እሉ ክምሰል ቦም ሐበረ። ዕጨይ ለአሸትለየ መአሰሳት ወመሓብር ናይ መራዕየት መስኡልየት እግል ልንሰአ፣ ፈሬዕ ሐርስ ወአራዲ አቅሊም ምግብ አትፋቀደ። ተፋሲል እሊ ከበር ምን መንሱር ዐስማን ልተላሌ። እት ሰነት 2021 ዲብ ድዋራት ማይ ድምነት ዲብ 38 ሄክታር ለትሸተላ ሸትል ዕጨይ 80 ምእታይት ሰበት በቅላ፣ ኩለን መአሰሳት ወመሓብር መስኡልየት እንዴ ረፍዐያ ዲብ ራዐዮቱ እግል ልሽቀያ፣ ፈርዕ ሐርስ ወትርበት አቅሊም ምግብ አትፋቀደ። ዲበ ፈርዕ ወኪል በዐል ሰልጠት ዕጨይ ወሐይዋናት ከደን አሰይድ ተስፎም መስፍን እሊ መትፋቀዲ ለቀደማ፣ አንፋር ውዛረት ስያሐት ወክድመት ስጅን ወተሲሕ እት ዮም 3 ጁን ሽቅየት አሽረዐት ወአክረት እብ ፊራሮ ሽቅል ሕበር ዲበ ወደው ዲቡ ወቅት ቱ። እት ሰነት 2021 ዲብ ስዕ መአሰሳት ሕኩመት ወመሓብር ወጠን ዲብ 38 ሄክታር አሽረዐት ወአክረት ክም ትሸቃ፣ ወ88 አልፍ ሕፍረት እንዴ ተሐፈረያ ዕጨይ ክም ትሸተላ ዲቡ ለሐበረ አሰይድ ተስፎም፣ እሊ እብ አንፋር ውዛረት ስያሐት ወክድመት ስጅን ወተሲሕ ለትሸቀ ህዬ፣ አተላላይ ናዩ ክምሰልቱ ሸርሐ። መመቅርሐት ለበርናምጅ እተ ለሀበው ረአይ፣ ለትሸተላ ዕጨይ ዲበ ትትሐዜ ደረጀት አስክ በጽሕ እግል ልታብዕዉ ወልራዕዉ፣ ወለፊራሮ እግል ትትዓወት ዱሉያም ክምቶም አከደው። እሊ ክእነ ዲብ እንቱ፣ አንፋር ቦርድ መሕበር ሙናድሊን እት ዮም 4 ጁን ዲብ ድዋራት ማይ ድምነት እሊ ለመስል ወራታት ፊራሮ ሽቅል ሕበር ወደው። እብ አሳስላ እተ ሐልፈት ሰነት ለፈግረ ስታት ለአካን እግል ለአግሙሉ ክም ተሀየበቶም፣ ሐድ 2 ሄክታር እንዴ ሻርዐው ወዝያድ 4000 ሕፈር እንዴ ሐፍረው፣ ዕጨይ ክም ሸትለው ለሸርሐው ለመመቅርሐት ለሽቅል፣ ዝያድ 3000 ምን ለሸትል ዕጨይ እንዴ በቅላ ዲብ ሰኔት ሓለት ክም ህላ እንዴ ሐበረው፣ ለእዱሉያሙ ለህለው አርድ ህዬ ምስል አንበቶት ከረም ዕጨይ እግል ልሽተሎ ዲቡ ክምቶም አከደው። መሽተርከት እብ ጀህቶም ዶር ዕጨይ ዲብ ሕፍዘት ማይ ወትርበት ወዳፍዖት ተቅይር ሓለት ጀው ሐቆለ ሸርሐው፣ ዲብ መራዐየቱ ወዕቅበቱ ሕስር እግል ለሀለ ትፋነው። ሐምደኪ መንሱር ዐስማን። ዲብ አስመረ ለህሌት መድረሰት ካልአይት ደረጀት ሓርነት፣ ዲብ ወጠንያይ እምትሓን 12 ፈስል ምን 3 አስክ 4 ንቅጠት እግል ለአምጸው 18 አንሳት ለብእቶም 74 ደረሳሃ አንፋር 33ይት ወ34ይት ደውረት ክድመት ወጠን እግሎም መዳልያት ሀበት። እት ዮም 4 ጁን ዲብ ለገብአት መናሰበት፣ ስስ ሰብ መሰል ሰኔት ላቶም መደርሲን ወክልኦት ናይ ነዳፈት ሸቃላመ ናይ አትናያት ጃኢዘት ማል ተህየበቶም። ለመድረሰት እምበል እሊመ፣ ዲብ ሰነት ድራሰት 2021 2022 እታ ገብአ እምተሓን ጀርቤ በህለት ሞዴል ንቃጥ ታምም ለአምጸው ሐምስ ደረሳሀ እግሎም ጀዋይዝ ክምሰል ሀበት ተአመረ። ሙዲር መድረሰት ሓርነት መምህር ተክለማርያም በራኺ እተ ለአስመዐ ከሊመት፣ ደረሳ ለአምጸው ታምም ንቃጥ ፍገሪት ጅህዶም ወፍገሪት ሰዳይት ወመታብዐት መደርሲኖም ወዋልዴኖም ክምሰልቱ ዲብ ለሐብር አሰናይኩም ቤለዮም። ዲብ ፈርዕ ውዛረት ተዕሊም አቅሊም ምግብ መስኡል መዳርስ ካልአይት ደረጀት አሰይድ ዮሐንስ ሰለሞን እብ ጀህቱ፣ መዳርስ ዐግሎ ተዕሊም አካዳሚ፣ ምህናት ወተርብየት አፍዓል ሰኒ ክምሰልቱ ዲብ ለሐብር፣ ደረሳ እግላ ትወቀለት ዐውቴ ጅህድ እግል ሊደው፣ መደርሲን ወዋልዴን ህዬ መታብዐቶም ወአትናያቶም እግል ለአዚዶ ትወሳ። ጀዋእዝ ለረክበው ደረሳ እግል ኤሪና እተ ለሀበወ ሐብሬ፣ ራክባሙ ለህለው ጀዋእዝ ክም እንቡተት ኬር እንዴ ዐለበው፣ ዲብለ መጽእ ሄራር ምህሮሆም ለሔሰት ፍገሪት እግል ለአምጽኦ ጅህዶም እግል ለአደቅቦ ክምሰልቱ አከደው። ዲብ ምዴርየት ከርከበት ወራታት ደሪስ ወአድረሶት እንዴ አደቀብከ ፍገሪት ደረሳ እግል አትሓያስ ሰብ ሽርከት አጅህዘት ሕኩመት፣ መስኡሊን እዳራት ደዋይሕ፣ ዋልዴን ወመደርሲን እብ ሕበር እግል ልሽቀው መትፋቀዲ ትቀደመ። መስኡል ተዕሊም ዲበ ምዴርየት መደርስ መሐሙድ እድሪስ እተ ለቀደማየ ሐብሬ፣ መትመዳድ መዳርስ ዲብ ፈይሕ መጽእ ምንመ ሀላ፣ ድህርት ለህሌት መሻረከት ደረሰ እግል ወቀሎት ወመሓግዝ ተዕሊም እግል ባልሖት ጅህድ ሕበር እግል ልተረድ ክምሰል ቡ ትፋና። ዕምሮም ስነት ተዕሊም ላታመ ላኪን ዲብ ተዕሊም ለይአተው እግል ልትሰጀሎ እበ ለገብአት ፋዝዖት ትሩድ፣ አስክ እለ 20 ምእታይት ክምሰል ሰጀለው፣ ለተርፈው እግል አትናያት ህዬ ልትከደም ክምሰል ሀላ፣ እስታዝ መሕሙድ እብ ተውሳክ ሐበረ። ሙዲር ምዴርየት ከርከበት አሰይድ ዐብደልከሪም እድሪስ እብ ጀሀቱ፣ ሕኩመት ዲብ መጃል ተዕሊም ወድየ ለህሌት ፊራረ ዐባይ ዲብ ወግም እንደ አቴት፣ ስካን እግላ ክሱት እግሎም ለሀላ አብካት እብ ዋጅብ እግል ልትነፍዖ እቡ ዲብ ለአተንቢህ፣ ድህርት ለህሌት መሻረከት እግል ትትወቀል፣ መስኡሊን እዳራት ደዋይሕ ወደገጊት እብ ሕስር ውቁል እግል ልሽቀው ትፋና። ዲብ ምዴርየት ከርከበት ምን ረውደት አስክ ምግባይት ደረጀት 29 መዳርስ ህለያ። ሓይሳም ወሓይሳት ሐቆለ መዐደይት ህዬ እብ አክባር ካርጅ እግል አቅብለኩም ቱ። መኔዕ ድወል ምውዳቅ ጸሓይ፣ ደውለቱ ምን ተስዲር ብትሮል ለትረክቡ እተይ ዲቡ ለለመጽኦ አዛ ክምሰል ኢሀላ፣ ወዚር ሽኡን ካርጀት ሩስያ ሰርጌ ላቭሮቭ ሸርሐ። ወዚር ላቭሮቭ እሊ ለሐበረ፣ ሜርሐት እትሓድ አውሮፓ ዲብ ዮም 30 ማዮ ዲበ ወደወ እጅትማዕ፣ ምን ጀሀት ሩስያ ለመጽእ ብትሮል እብ 90 ምእታይት እግል አንቀሶት ክምሰል ትፋሀመው ዲብለ ልትሸረሕ ዲቡ ለሀለ ወክድ ቱ። እትለ ሰነት ጎነ ሩስያ ምን ተስዲር ለአትጃቅፉ እተይ ዐቦት እግል ለአምጽእ ክምሰልቱ ለሸርሐ ወዚር ላቭሮቭ፣ ተስዲር ብትሮል ምስል ስያሰት ለተአትጻብጥ ሐበት ክምሰል አለቡ፣ ሩስየ ህዬ በረ ምን ድወል ኦሮበ ዕዳገ ብዕደት ክምሰል በ ወአስክ እለ ቅያስ ተስዲር እዝይድቱ ክምሰል ህሌትመ ሐበረ። ወዚር ካርጅየት ሩስያ ሴርጌ ላቭሮቭ እምበል እሊመ፣ ድወል ምውዳቅ ጸሓይ ዩክሬን ምስል ደውለቱ እግል ኢትህደግ ወመሻክላ እግል ኢትባሌሕ ከረዓሀ ክምሰል ህለያ ዲብ ሸክወቱ ክምሰል ቀደመ እሙር ሀላ። ማሌ 4 ጁን ዲብ ደውለት ባንግላዴሽ ዲብ መክዘን ኮንተይነራት እበ ለዔት እሳት 32 ነፈር ክምሰል ሞተው ወዝያድ 150 ብዕዳም መናድድ ድቁብ ወከፊፍ ጋብእቶም ክምሰል ሀለ ተሐበረ። ብዝሓም ምነ መናድድ ለብእቶም ሐዋንያም ሰበት ህለው፣ ዐደድለ ማይታም እግል ልወስክ ክምሰል ቀድር ልትጌመም ሀለ። ለነድ ዲብ ሐን መራቀበት እግል ልእቴ፣ ውሕዳት አቅሰኖት እሳት ዲብ ሽቅል ትሩድ ፍሩራት ክምሰል ህለያመ ተአመረ። ሰበብለ ነድ ድሉይ ምንመ ኢሀላ፣ ተሕቂቃት ገብእ ዲቡ ክምሰል ሀላ፣ ሰብ ሰልጠት ባንግላዴሽ ሕቡራም ህለው። ለነድ ምን ኪማእያት ለጻብጥ ኮንተይነር ለቀርሐ እግል ልግበእ ክምሰል ቀድር፣ መስኡሊን እዳረት ባንግላዴሽ ውድሓም ህለው። ዲብ ሜክሲኮ፣ እዳረት መዲነት ሜክሲኮ ሲቲ ዲበ ቀደመተ ሊካ ወአትፋዝዖት ወበ ወዴተ አትፋዝዖት ለአትናየተው ስካን ዲብ ዮም 3 ጁን ሐን ምልኮም ለዐለ አስለሐት እግል ልሰልሞ ክምሰል አንበተው ሸርሐ። እምበል እሊመ፣ ሜክሲኮ ጽዋር ብሕቶት ለሰበቡ ቀቲል ወበአስ እግል ልንቀስ ትነስኡ ለህሌት ምስዳራት፣ ዲብ መዲነት ሜክሲኮ ሲቲ እብ አላፍ ላልትዐለቦ ሐን ምልክየቶም ለጸንሐ ጽዋር እግል መስኡሊን አምን ክምሰል ሰለመው እዳረት ለመዲነት ሐበረት። ለምስዳር አጀኒት ምን በአስ ወዛህረት ጽዋር ሕር ላቱ መጅተማዕ ዲቡ እግል ልዕበው ለሀደፈ ክምሰልተ ለሐበረው ሰብ ሰልጠት ለመዲነት፣ እብ ተምሳል ጽዋር ለሸቃ ባምቡላት መተልህየ አጀኒትመ፣ እብ ብዕድ ለለአደርስ ወለለአትፋገዕ አላት ናይ በደሎቱ አሽቃል ክምሰል ገብእ አፍሀመው። ለአግደ ዔማት ናይላ ዲብ ሜክሲኮ ለልትርኤ እብ ብሕቶት ለልትመለክ ጽዋር አሜሪከ ክምሰልተ ለተቃሪር እብ ተውሳክ ለሐብር። ሓይሳም ወሓይሳት አክባር እግል ለሐልፌኩም፣ አርእስ አክባር እግል እድገም እግልኩም። እብ መናሰበት እድንያይት አምዕል ድዋር ዲብ ኩለ ወጠን ፊራሮ ነዳፈት ገብአት። ዲብ መዲነት ከረን ብነ መድረሰት ዳር ሰላም እግል አርሐቦት እመነት አሳስ ከሬት። እት አቅሊም ምግብ ዕጨይ ለሸትለየ መአሰሳት ወመሓብር መስኡልየት መራዐየቱ እግል ልንሰአ ሊከት ቀደመት ዲበን። መነዕ ድወል ምውዳቅ ጸሓይ ዲብ እተይ ብትሮል ሩስየ እደ ክምሰል ኢወዴ ትሸርሐ። ዲብ ባንግላድሽ እበ ለዔት እሳት ሐድ 32 ነፈር ሞተው። ዲብ ሜክሲኮ ስካን ዲብ ምልክየቶም ለጸንሐ አስለሐት ሰልሞ ህለው። ከሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል ዮም ምሴት ዱሉይ ለዐለ አክባር እትለ ተምም። ምሴት ኬር ወበርከት ምስል ለተሌ በራምጃትና።